ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስያትና። ዮም 13 ዲሰምበር ሰነት 2019 ጅምዐት ቱ፣ ከና ዮም ክርን ሰእዮብ እግል ነንብት አክባር እግል እቅራ እግልኩም። ኤረትርዪን ላጅኢን ስካን መዲነት ከርቱም እት ረአሶም ጀረ ለሀለ ዐደም እህትማም ምን መነዘመት ምጅልስ ቅራን እንዴ ዓረደው፣ እት መክተብ ላጅኢን ናይለ መነዘመት እንዴ መጽአው አሴራር ሰላም ወደው። ለላጅኢን አረይ ዐደም እህትማም መክተብ ላጅኢን መነዘመት ምጅልስ ቅራን እት ከርቱም ገብኦ ክምሰል ህለው፣ ምነ እት መዛሀራት ሹሩካም ለዐለው መዋጥኒን እግል ውካለት አክባር ሱና እተ ሀበወ ሐብሬ ሻርሓም ህለው። ኤረትርዪን ላጅኢን ስካን ከርቱም እተ ለሀበወ ሐብሬ፣ ሐቅ ልጁእ እበ ከስስ አስክ ሳልሳይት ደውለት እግል ልሳፍሮ አስክ 10 ሰነት ወዝያዱ ለወደው ክምሰል ህለው፣ ወአስክ አዜ ሕሉል ክምሰል ኢገብአ እሎም፣ ወብዝሓም ሸባባት ጸብረ ክምሰል መረት እቶም፣ አስክ ሊብየ ወምስር እት ገይሶ አረይ ትጃር አልበሸር ክምሰልሁመ፣ እት ምግባይ በሐር ወሰሐራ መይቶ ክምሰል ህለው፣ ወእሊ ኩሉ ሰበብ መክተብ ላጅኢን መነዘመት ምጅልስ ቅራን ክምሰልቱ ሻርሓም ህለው። ኤረትርዪን ላጅኢን እንዴ አትለው፣ ለመክተብ እት ከደማት ወእብ ፍንቲት ከደማት ዓፍየት ወሓለት አምን ለከስስ፣ ክምሰል ኢልትዓወን ምስሎም ለትከስሰ ጀሀት እህትማም እግል ተህቦም ጣልባም ህለው። መክተብ ላጅኢን መነዘመት ምጅልስ ቅራን እት ሱዳን፣ እብ ፈሳድ ወአትባደዮት እንዴ ትሸካ፣ ምን ወርሕ 5 ሰነት 2018 ምን ሽቅል ባጥር ክምሰል ሀላ፣ ወላ ቀድየት አስክ እላ ትትበሐስ ህሌት ምን ትበሀላ፣ ዝያድ ሰነት ወሰር ዋድየት ክምሰል ህሌት ልትአመር። ሓይሳም መተንስያትና እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስያትና። ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ ኢሐቀ ወዴ ኢሐቀ ረክብ እት ሐንቴ ለትብል አርእስ ለዳሌ ዘዐት ሰእዮብ ታ። ካልኣይ መውዱዕና በርናምጅ መስኡል ምንቱ እግል ልግበእ ቱ። እትሊ ናይ ዮም በርናምጅ መስኡል ምንቱ፣ ሰንበት ጸላም እት አቁርደት እብ ሸዕብየት ደገመት እት ሐንቴ ለትብል አርእስ፣ ምስል አውበዓሻ ምን ስካን አቁርደት ወእዜ ተዐለዮ ነብር ለሀላ ለገበት መቃበለት ካልኣይ ወነደንጎበ ክፋል። ሳልሳይ ወነደጎበ መውድዕና፣ ዝክርያት ሙናድል እድሪስ ብሬራይ እት መራሕል ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት አወላይ ክፋል። ከመታብዐትኩም ወመሻረከትኩም ዲብ እንሴ፣ አዜ እብ ዘዐት ሰእዮብ እግል ነአንብት። ኢሐቀ ወዴ፣ ኢሐቀ ረክብ። እታ ህግደፍ ወመንባህ እስያስ አፍወርቂ እንደ ተዐዘለው በኖም ዎሮት ረአሶም ታርፋም እተ ለዐለው መደት፣ ደውለት ቀጠር በነ ባጥረት ምስሎም ዐለት። አምበላት እዕላም ለልትሀደግ ከዕን ለትርእየ ሰዳይት ስያሰት፣ እት ወቅት ውድቀት ስያሰት ኻርጅየት ኤረትርያ፣ ቀጠር የም ለአለበ ሰዳይት እቅትሳድ ክምሰል ወዴት ብዝሓም ምኤምረት ወመሐልሊን ስያሰት ለአተፍቆ። እግል መሰል እግል ልትሀደግ ለቀድር አሚር ደውለት ቀጠር እድሀለ ከቢር፣ መንተዝሃት አጥራፍ በሐር እግል ልሽቄ አምኣት ሚልዮናት አስተስመረ። እምበል እሊመ ባንካት ቀጠር፣ አግደ ዔማት ሰልፍየት መአሰሳት ሸዕብየት እንደ ገብአያ፣ ምነ እብ ኢረኪብ ሰርፍ ካርጅ እንደ ሸለላ እት ሞት ባጽሕ ለዐላ፣ ምነ ረጅፍ እበ ለዐላ ከንከኒት ደፍአት እንደ ገብአያ እግሉ አድሐነያሁ። እሊ ኩሉ ሰኒ ውዳይ ደውለት ቀጠር፣ እግል ሕኩመት ሸዕብየት ሐቆላ ሰነት 2015 ለሳደፈ ክላፍ ቱ እግል ልዝሀር ለቀድረ። ሕኩመት ዲክታቶር እስያስ አፈወርቂ ሐቆለ መቃጥዐት ድወል ከሊጅ እግል ደውለት ቀጠር፣ ምን ስዑድየ ወእማራት ለቀርበ እተ ጠለብ አከዶት መዋቅፍ፣ ለበዐል ሰኔተ እንዴ ትበሬት መዋቅፈ ድድ ቀጠር እተ ዐለነት እቱ፣ ደውለት ቀጠር ሐድ 250 ሚልዮን ዶላር እብ ሰልፍየት እግል ኤረትርያ ሃይበቱ ለዐለት ማል እግል ለአቅብላ ጠልበት ወሸክወት ቀደመት። አሚር ወደውለት ቀጠር ላኪን እንዴ ልርኡ ማሎም ነዝዐ ምኖም። ምን ኩሉ ለተአኬ ህዬ፣ ማለ ሰብ ሰኔት ክም ይዐለው፣ ዮም አባይ እንዴ አጽብሐው፣ ሕኩመት ሸዕብየት ለአካ ወኩሉ ነሳይብ እት ቀጠር እንዴ ትማስሱ ትትርኤ ህሌት። መትበረዮት ወሳደሮት መምተለካት እት ደውለት ቀጠር ሌጠ ኢኮን ለጀረ። እብ ምስተወ ዐለም ስሙይ ላቱ መአሰሳት ኢንተርኮንቲነንታል እት አስመረ ዐቢ ፍንዱቅ እግል ልብኔ እብ ሚልዮናት ማል ክምሰል አስተስመረ፣ ወለፍንድቅ እንዴ ተመ ሽቅሉ ክምሰል አንበተ፣ ለእምበል ደስቱር ወእድንያይ ቀዋኒን ኤረትርያ መርሖ ለህለው እስያስ አፈወርቂ ወሕኩመቱ፣ እግለ ምስተስምሪን እንዴ ሸለተዎም እብ ከሳረት ክምሰል ፈግሮ ወደዎም። ለኢንተርኮንቲነንታል ልትበሀል ለዐለ ህዬ፣ ስሜት ብዕደት እንዴ ተምበላ፣ አስመረ ፓላስ ትሰመ። ለስሙይ ውህዱግ ጀራዲን ዔለ በርዕድ እግል ምስተስምሪን ተሀየበ። ህቱመ ላኪን፣ አምዔላቱ እንዴ ሐክመ ትነዘዐ ምኖም። እብሊ ህዬ፣ ጀራዲን ዔለ በርዕድ እት መደት ቅድም እንታጁ አስክ ኢጣልየ ወብዕድ ድወል አውሮበ ለአሰድር ለዐለ፣ ለፍንጌ ክልኢተን ለሀላ መዳይን ከረን ወአስመረ እግል ለአጽግብ ቃድር ይሀላ። እት አፍህምቦል ማስናዕ ስከር እግል ነአስስ ቱ ትበሀለ። እት ደንጎበ ላኪን ሐጻይን እብ ብራቁ ተርፈ። መስነዕ በናቶም እት መንጠቀት አለቡ፣ አስክ ኢጣልያ ለልአሰድር ደውለት ትሰሚ እቡ መስነዕ ቱ ትበሀለ። እሊመ፣ አምበል ሕሰይ ወአትፋሽ ሐቴ ኢትርኤት ምኑ። እት ካርጅ ለነብሮ ምዋጥኒን፣ እት አግዳም ጋሽ ወበርከ እግል ጀራዲን ወሐርስ ማሎም አስተስመረው። ኩሎም ሸባባት እተ ደንጎባሀ ለኢልትደለ ክድመት ወጠንየት ሰበት ፈረረው፣ እብ ኤረኪብ ሸቃላ እሊመ መሻሬዕ እሊ እት ሖጸት በደለ። እሊ ኩሉ እት ለዐል ለተሀደገ፣ እግል ብዕዳም መሰል እኪት ሰበት ገብአ፣ ኤረትርዪን ትጃር እት ጅኑብ ሱዳን፣ ኡጋንዳ ወአንጎላ እግል ለአስተስምሮ ሰበት ቀሰበው፣ ርዝቅ ኤረትርዪን እግል ብዕዳም ዔማት መንበሮ ጋብእ ሀላ። አዜመ፣ ሕኩመት ዲክታቶር እስያስ አፈወርቂ እብ አይ ቃኑን ቱ እስትስማር ትብል ህሌት? ወላ ክመ እት ለዐል ሽሩሕ ለሀላ እንዴ ከስረው እብ ኢገበዮም እግል ልፍገሮ ልትሐዘው ህለው? ሓይሳም መተንስያትና፣ ኢሐቀ ወዴ ኢሐቀ ረክብ እት ሐንቴ ለትብል አርእስ ለዳሌት ዘዐት ሰእዮብ ተ ለለሰመ ጸንሐኩም ወዲብላ ታመት ህሌት። እንደ ንጠርብ ሕበር ሸባብ ለዮምመ ክመ ትማለ፣ ሕሳል ውሕደት ወሻምት እምዋለን ወቅል ለክርን ለክርን፣ ለቡ ገቢልነ ንጣልብ ወበሐቆ ለቅዊት ምክራዮ አቡነ ነብጽሐ ለእኮቱ ልትበር ወበሐር ተርፈ ሐውነ ሸባብ። ሕተ መስኡል መን ቱ? ሐይሳም መተንስየት በርናምጅ መስኡል መን ቱ። እተ ሐልፈት ሳምን አቡ ዓሻ ምን ስካን አቁርደት ወአዜ ምነ እት ዐለዮ ነብሮ ለህለው፣ እብ ሰበት እዕትቃላት ወእቅትጣፋት ስካን መዲነት አቁርደት ለወዴናሀ ምስሉ መቃበለት አወላይ ክፋል ቅዱማም እግልኩም ዐልነ። ዮመቴ ካልኣይ ክፋል እግል ልተላሌ ቱ፣ መታብዐትኩም እንስኤ። ተማም አቡ ዓሻ። ጠብዓን፣ መዲነት አቁርደት ክመ ለእምቤ ምነ እት ኩሉ መዳይን ኤረትርያ አውመ እት ኩሉ ቁራ ወመናጥቅ ኤረትርያ ምን ገብእመ ለእቅትጣፋት ምነ ሐቴ እብ ዓኒ እዴ ለገብአት ዲበ ወኩል ዶል እቅትጣፋት ገብእ ዲበ ለዐለ መዲነት ተ። ጠብዓን፣ ሚ ትመስል ለፊአት ለእለ እመት እለ ለእግለ አቅተጠፈው? ለኖ፣ ያኒ፣ ምን ዑተ፣ ያኒ፣ መሰለን፣ ሙተዐልሚን ብዲቦም፣ ዓዲ፣ ያኒ፣ ሙጅተማዕ እሊ፣ ያኒ፣ ለዓዲ ለመናበረቶም ለልዓሾ፣ ለዓዲይን ሙጅተማዕ ዕሉማም ሊጎ በህለቱ፣ ወውጁህ ወእሊ ከፎ መስሎ ለጅማዐት ለሎም አቅተጠፈው፣ ፈመምክን ኖስ አስማይ እንዴ ትዘክር፣ መሰለን፣ ቁዳት ዛክር ዐልከ፣ ሙናድሊን ዛክር ዐልከ፣ ከምን መስሎ? ወላሂ መስሎ፣ ህቶም ሙምክን ክለ ፊአት ዲበ እግል ንክሰሞም እንቀድር። ፊአት ሐቴ ፊአት ምተዐልመት፣ ወፊአት ምተዐልመት እንዴ ገብአት ሄኒ፣ እተ ሕኩመት ዛት ወዚፈት ሰኔት ጣቀት ዐለት። መሰለን፣ ክልኦት ጋደ ዐለው። መሐመድ ሳልሕ መሐሙድ ወእብራሂም መሐመድ እብራሂም ክልኦት ቁዳት ቶም። ቁዳት ወተጅርበት ቦም። ከሪጂን አያ ካን ቶም? ከሪጂን፣ ዎሮት ከሪጅ ዕራቅ ቱ፣ ዎሮት ከሪጅ ሊብያ ቱ። መሕሙድ ካልድ ዐሊ ጌድ። መሕሙድ ካልድ ከሪጅ እዕላም ቱ፣ ምን ኩልየት በግዳድ ክሩጅ ቱ፣ ምን ከረጃ አልተሐቀ በሰውረት ወናድል ዐለ ወአካይድ ስራሕ ባተ ዐለ ዲበ አቅሊም። ተማም፣ አዜ እሊ ለቴልካሁ፣ እሊ ለከሪጅ ዕራቅ ለቴልካሁ፣ ዲብ አየ፣ ያኒ ዲብ አይ ተንዚም ዐለ? ጀብሀት ሸዕብየት ዐለ ወለ ጀብሀት ተሕሪር ዐለ? ላ፣ ላ፣ ህቱ ቅዋት ተሕሪር ሸዕብየ ዲብ ዐለ። ሐሬ ሕርየት ሐቆ መጽአት፣ ከላስ በለቱ አትሐረረ ቤለ፣ ለአዳም ለባጊ ገሌ መዓረደት ተርፈ፣ ህቱ አታ። ምን አዳም ለአተው ቱ፣ ወአተው ሐሰብ እምካንያቱ፣ ምን መሓፍዝ ናይ መዲነት አቁርዳት፣ ዲብ በለድየት፣ ምነ ዲበ አቅሊም፣ እንደ ልደረጅ በጽሐ። እሊ ኦሮት ምነ መተዐልሚን ቱ። አልአሚን ሓምድ ከራር፣ ከሪጅ ኩልየት ዝራዐት ናይ ሊብያ ቱ። እሊ ምን ማጠዱም ቱ ጀምዕያት ተዓውንየ ወጀምዕያት ተዓውንየ ዲብ በሪፍ ናይ አቁርዳት ወናይ በርከ ወዳ፣ ወለጀምዕያት ነጅሐት ወለናስ ስምዐቱ ሰኒ ጌሰት ያኒ። ወለሕኩመት ዛት ተዕተምድ ዲቡ ዐለት ዲበ ሸቅሉ። እሊመ ምነ ፊአት ለመተዐልመት ተ። ኮይስ። አሃ፣ ሙናድሊን ዐለው፣ መሰለን፣ ክመ እምቤ መሕሙድ ዲናይ፣ ምነ ሙናድሊን ቃእድ አልመንጠቀ ልኡለ ዐለ፣ ሐቆሀ ቅዋት ተሕሪር ሸዕብየ መስኡል አልእክራጅ ወተዕቢእ ዐለ፣ ሐቆሀ መጠ ወእስያስ ውቱ፣ ወዐውደት ላጅኢን ናይ ዐድ እብርሂም ገይረ ዲቡ ሻረከ፣ ወረኢስ በርለማን ናይ እቅሊም በርከ ዐለ። አሕመድ እድሪስ አብ ዐጃጅ፣ ናይብ ናይ አልመንጠቀ ልኡለ ዐለ ወሙናድል ምን ሙአሲሲን ቅዋት ተሕሪር ሸዕብየ፣ ወፊ ልአኪር እግል ርሑ ፍሮቅ ዐለ ወዲብ አፍያተ ዐለ። ሳልሕ ዑስማን አረይ በርዱ ምነ እዳራትነ መሓፍዝ መንሱረ ዐለ፣ መሓፍዝ ተክረሬጥ ዐለ፣ ወፊ ልአኪር እግል ምን ሻሬዕ ነሰኡ በርዱ እሊመ። ያኒ ምነ ፊአት ለምትነውረት ቱ። ወብዝሓም ሀለው፣ ያኒ እግል ንስመዮም ሐተ መሰለን መሐመድ ኸይር ሙሰ ምን ንሲ ዲብ ከረን መስኡል መክተብ አልዐመል ወደማን እጅትማዒ ዐለ። እድሪስ ዲናይ ምን ንሲ መሓፍዝ ናይ ገሉጅ ዐለ፣ በርዱ ከሪጅ ዕራቅ ቱ። እስማዒል ከርካስ ምን ንሲ መሓፍዝ ናይ ፋንኮ ዐለ። ወበርዱ መዓኮም ዐለ ቱጃር ዐለት። እብራሂም ኢገመ በዐል ዱካን ቱ። ዱካን ናይ መራቱ መካድድ ወሓጃት ለሙጅተማዕ ለለአስተክድማ ዲበ ሸጋ ዐለ። እድሪስየ ጃርዲን ቡ ወዱካን እተ መዲነት ዐለ። ፍንጌህ ጃርዲኑ ወለዱካኑ ወንዋዩ ልትሐረክ ዐለ። ናስ እብ ሲያሰት ዕላቀት አለቡ ዛቱ። المفروض ይነስኡኒ። ዓፈ ሰሊብ ትጃረት ሸጋ ዐለ ፍንጌ አውጋሮ ወአቁርደት ዕዳገ ዕዳገ ገይስ ወእግል አፍያቱ ወእግል እስረቱ ልሸገ ዐለ። ዕላቀት እብ ሲያሰት አለቡ። ወኖሱ በ ጀብሀ ሸዕብያ ንውዱል ኢኮ። ወያኒ ዩምክን እሽትራካቱ ዳፌዕ ለዐለ እንዲኮ፣ ሲያሰት ሕስር ይዐለ እግሉኒ። ምነሲ ልሳ ከማን ምን ፋንኮ ምነሲ ሓጅ መሐመድ ዐሊ ልቡሉ፣ ምን ሱካን ፋንኮ ተ ዐድ ግልሓይ። እሊ ሓጅ እንደ ገይስ አባጌሁ እንደ ነስአ ለዕዳገ ናይ ገሉጅ ሐዋና አታተ ምነ ዕዳገ ነሰኡ። ለባጌሁ ነሰኡ ህቱ ወለባጌሁ ስቀ ደባይዳም ሀለወ። ፈእሊ ቱ ለፊአት ለሙጅተማዕ ምኑ ልገይስ ለዐለ። ቱጃር ብዕዳም ዐለው በርዱ፣ ያኒ አደ መሰለን፣ ያኒ እሊ መሐመድ ዐሊ እብራሂም በርዱ ምነ ረዒል ቱ፣ ወበርዱ ነሰኡ ምነ እሊ። አደ መሰለን እሊ ህኒ ነሰአነ ምን ገብእ፣ እብራሂም ሳልሕ፣ ሼክ መሐመድ እብራሂም ሼደ እሊ በዲር ደገምናሁ ቱ። አልአሚን ሓጅ ኑር፣ ሓጅ አልሐቢብ መሐመድ ዑስማን፣ ወሳልሕ ዐሊ ኢማን፣ ወሓጅ ዐሊ ስዒዳይ፣ ወቀጢን ሁመድ፣ ወዐደድ ምን ተሐስቡ ዛት ይገድር እግል ልትሐሰብ ገልከ ዛት ዐደድ ለተ እዕትቃላት ወሐንቴሀ ምድር ነብሮ ለሀለው ሀለው ሚ ሀለው ኢተአመርነ ያኒ። አደ በዲር ዲባ ዓዳት ተሸዐብ ናስ በደ ምን ገብእ፣ አዳም እስረቱ ትወርሱ፣ ሞተ ምን ገብእ፣ እስረቱ ትወርሱ፣ እሲት ትትሐዴ፣ ንኢሽ ገብአት ምን ገብእ፣ ወዐባይ ገብአት ምን ገብእ፣ እሊ ዛቱ እግል ሊደ ለሸዐብ ኢቀድራን። ማይት ቱ ምሕያይ ዛቱ ለአቡሆም ለዋሊሆም አምሮም ቃወ። እሲት ብእሰ ወዔብ፣ ዔብ ቱ ትብል እሲት፣ ብእሴ አካኑ እንዴ ተአመራ ለንቆህ ተዐዴ። ንዋይ በዳ ማሎም አካኑ ኢተአመራ፣ አጀኒት ሸዕተረ፣ አንስ መበለ፣ እሊ ኩሉ እብ ሰበብ ለሲያሰት ለሸዕብየት ተስተክድመ ለህሌት። عشان كده ለአዳም ኩሉ እግል ልፍሀም ቡ። እሊ ሀገጊል ህቶም ልቡሉ። ሸዕብ እሊ ባክ በን ላድን ዐላ፣ ወእሊ ባክ ጅሃድ ዐላ፣ ወእሊ ባክ ሱዳን ዐላ፣ ወእሊ ጃሱስ ነዓጋሜ ቱ፣ እሊ ልቡ ለአዳም በዳ። ወቶም ዕላቀት ኖሶም ወድበው፣ አክሐረ ለአቅብሎ ከህኒ። ባክ ሱብያ ዕላቀቶም በልሰ ዐጋመ፣ ከም ሰነት እንደ ሐረበ ለአዳም፣ ከም ሞተው ዲቡ፣ ክመ ሐቴ ኢገብአት በህለ ያኒ። 19,000 ሞተው ዲበ መዓርክ ለአኺረት፣ ብገበዮም ሞተው ቤለው في الأخير ያኒ። ጠይብ፣ ባክ ሱዳን እንደ ልትባሰ ዐለው፣ ሱዳን ዛተ እግሎም ሳንድ ዐለት ያኒ። እንተ ጃሱስ ሱዳን ትብል፣ ወብለ ሱዳን ወእንተ ኖስከ ወንስቶቃም እንቱ። ብለ ሙጃሂዲን ትብል፣ ወእንተ ኖስከ ባከ ሙጃሂዲን ዕላቃት ብከ። ለሽቁል ጋንሐኩም እንገብእ፣ አብደዮት ናይ ሙጅተማዕ ቱ ዲቡ ለገብእ ለህለ። አብደዮት ናይ ሙጅተማዕ። ተማም፣ ተማም፣ አቡ ዓሻ፣ ሙምክን ለቃኢመት ለለጻብጥ ህሌከ፣ እግለ መተንስየት፣ ምን አወል ምን ዘክረ ሰኒቱ ለቃኢመት ሰልፍ እለ ቅራ እግልነ። አይወ፣ ሰልፍ ሕነ ዴብ መሕሙድ ዲናይ ነብተዴ፣ ወእብራሂም መሐመድ እብራሂም፣ ወመሐመድ ሳልሕ መሕሙድ፣ ወእድሪስ ዲናይ፣ ሳልሕ ዑስማን አረይ፣ ወመሐመድ እድሪስ አቡ ዐጃጅ፣ ወመሐመድ ዐሊ እብራሂም፣ ወእብራሂም ይገሜ፣ ወእድሪስ ሽየ፣ ወመሐመድ ጣሂር ምሬጋይ፣ ወመሕሙድ ካልድ፣ ወአልአሚን ሓምድ ከራር፣ ወእስማዒል ከርካስ፣ ወመሐመድ ኼር ሙሳ። እሊ ጅማዐት ለዲወ ሓጅ መሐመድ ዐሊ ምን ዐድ ገልሓይ ቱ ያኒ። ወዓፈ ሰሊብ ወእብራሂም ሳልሕ ወሼክ መሐመድ እብራሂም ሼደሊ ወአልአሚን ሓጅ ኑር ወሓጅ አልሐቢብ መሐመድ ዑስማን ዩስፍ ወሳልሕ ዐሊ ኢማን ወሓጅ ዐሊ ስዒዳይ ወቀጢን ሁመድ ወኼር ሓምድ ስዒድ ወሼክ መሐመድ ሓምድ ስዒድ ወማዕቱግ መሐመድ ዐሊ። ሀዛ መሰለን ለጅዙእ ምነ ሰምያት ቱ፣ እንዲሁ ከሕነ ኩሉ እንደ አትመምነ ኢኮን። ገሌ ምን ከደን ምን ንዋይ ገይስ ዐለ፣ ምን ንዋይ ልትከጠፍ ዐለ። ገሌ እንደ ሳፍር ምን ሻሬዕ ልትገይስ ዐለ። ገሌ አስመረ ጋይስ ዶንቱ ምን አስመረ ለቀብል ይዐለ። ፈአዳም ብዝሖ እግል አምሩ ኢትገድርኒ። ለኪን ዐለ አቀል እሎም ለእሙራም ለሕነ አመርነሆም ብሐክም እተ በለድ ዐልነ ወእተ መዲነት እሎም እቶም ቱ። ወለ ባይዳም ሀለው ጅኑድ አልመጅሁሊን ብዝሓም ቶም፣ ያኒ ወረቢ ኦሮት ከእንሻለ ዲብ ዐዱ ልብለሱ ብሰላም ወአማን። መርሐባ። ጠብዓን እሎም ሰሜከ አዜ፣ መሰለን ከረ ሼክ ሼደሊ፣ 92 ንሱእ ቱ፣ ክመ ለዛክር ዐልከ፣ አልባቂን ያኒ ምን ሰነት ከም እስክ ከም ዐለ ለእቅትጣፋት ወሰነት ከም አክተር ያኒ መደረት ገብአት ዲብ አቁርደት እግል ኒበል እንቀድር? አክተር መደረት ዲብ አቁርደት ለገብአት ሰነት 95 ቱ። 95 ለአምዕል ለሀ ሰንበት ዐላም ወዐለት ፌለን አቁርደት። ምን አስቦሕ ነፍሰ ሰንበት ዐለት ወአላ በስ ላ፣ ላ፣ አየ። ሰንበት ይዐለት፣ ላኪን ለጠቢዐት ለሰንበት ዲቡ ለገብአት ከምሰልሀ ገብአት ዲበ፣ እግልሚ መስለከ ለዐመል ለሀ ዱካን፣ መጥዐም፣ እዳረት፣ በዐል ጀርዲን፣ ያኒ ኩሉ ለመዲነት ጌሰት። ወለባጊ ፈርሀት ዛቱ ተሐበዐ ምን ለመዲነት ፋድየት ዐለት ለዐመል ለሀ፣ ያኒ። እምበል ዐረባት ተአምን ወለ ጄሽ ለለፈፍ ዲበ ዐለ፣ ሐቴ ዐለት ዲበ ለመዲነት ፋድየት ዐለት። ዐሻን ክደ ለመዲነት ፍዕለን ሰንበት ጠዐላም ካልአይት ወዐለት፣ ወለአዳም መነ ዐመል ለሀ ሓለቱ ግዝም ሓለት ተደኒ ወሓለት ልጁእ ጀዲድ ዲቡ ገብአ ገሌሁ፣ ወለሸባብ ሀርባ ወአዳም የተማ ወአንስ መበላ። ወእስክ ዮም ጀዋብ ርኩብ ይሀለ እግለ መውዱዕ። ሚ ወደው ለኸጡረት ለእሎም ሰብ ሸኩሉ ለዐለው ሚ ተ፣ ሚ ሰበት ወደው፣ ዲብ ዐዶም ሰበት አቅበለው ከይን መናጥቅ አራዲሆም ወንዋዮም ወሐርሶም ሰበት ጣብጠው ለአርዶም ምኑ ልትጠረዶ ዐለው ወለ መውዱዕ ብዕድ ዐለ፣ እስክ እለ ጀዋብ እሙር ይሀላኒ ምነ ሕኩመት። ተማም። አዜ ምን እሎም ኩሎም፣ ያኒ፣ አዜ ሕና፣ ያኒ፣ እግል ኒበል፣ ያኒ፣ ምን እሎም ኩሎም፣ ያኒ፣ አው ለትረአ፣ እብ አዳም ርኢኩሁ ለቤለ፣ መሰለን፣ ዲብ ስጅን ልግበእ፣ አዜ ሐተ ሐተ ዶል፣ መሰለን፣ አዜ መሻይኽ ናይ ከረን ወናይ ከረን ሌጠ ዶል እንርኤ፣ እያም አወል ልትረአው ዐለው። ክል እቅትጣፋት እሊ ለናይ አቁርደት፣ ያኒ፣ ለትረአ ሀለ፣ ያኒ፣ መሰለን፣ ፍላናይ እት አካን ፍላን፣ ያኒ፣ ክእነ ትረአ ወሐኮሀ ኢትረአ ለልብል፣ አው ስጅን ፍላን ዐለ ለትብል ሀለ። እስክ እለ ሳምዓም ይሀነ። እሊ ምን አቁርደት ለጌሰው እተየ ክም ሸረበው እሙራም ኢኮን። እስክ እለ ከበር ነማጥ ምኖም ኢኮን። አካን ፍላን ርኤኖም፣ ፍላን ርኤነ ወትበሀላ፣ ከአካን ፍላን ሀለ ለአዳም ለብዕድ እንደ ጌሰ ለባጊ ምኑ ወሰአለዩ ዐለ። ላኪን ርኤነ ወሰምዐነ ልብል ነፈር እስክ እለ ኢትረከባነ። ተማም፣ አቡ ዓሻ፣ ለእሰር፣ ያኒ፣ ማ ሐስለ እሉ እዜ፣ ያኒ፣ እተ ሕነ እዜ ለኸልፍየት ዲበ እሰር ነአቅብል እዜ፣ ለእሰር ለመአሲ ለእሰር ሓለፈዩ። ሐተ መሰለን እዜ እንተ ብህለ ዐልካ፣ ያኒ፣ መሰለን ለአንስ ኢትሀደው፣ ያኒ፣ ዲበ ሻሬዕ ጠብዓን አንሲት ሐቆ ብእሳይ ሀላ፣ ጠብዓን ግድ ትትሀደብ፣ አንኢሽ ምን ገብእ ብዛት፣ ያኒ፣ ህታመ ረሕመት ረቢ ተሐዜ፣ ግድ ትውለድ ተሐዜ። ወማል፣ ያኒ፣ ጀኒትመ ሀላ እሉ ምን ገብእ፣ ማል በ ምን ገብእ እግል ልትዋረስ ለሐዜ ወብዕድ ሀላ። ፈለ መአሲ ለእሰር ሓለፈዩ፣ ያኒ፣ ከፎ ትርእዩ፣ ያኒ፣ ዲብ አቁርደት እንተ ክም ታብዕ እስክ ለመደት ለዲበ ዐልከ። ወላሂ ለእሰር አወል ሰድመት ሐስለት ዲቦም። ሓጀት ለይስኡ አቡከ ፈጅር አዋግር ድንቱ ምን ሰግል እተ እንደ ትስእዩ ይአተ ዲብከ ተዓን ሰድመት ተ። ለካልኣይት ለማል ለአብቱ ዳኢመን ለለአሸርፍ ዲቡ ወአካኑ ለለአምር። ለማል ለአካኑ ይትአመር። ወለወረሰት እግል ትግበእ ኢትቀድርኒ፣ ለአኑ እንተ ሞትከ መሕያይ ቱ ለአቡሆም ኢየአምሮን ወለሐውሆም። ፈልኡሰር አወል ሕግላን ገብአ ዲበ፣ ለካልእ ፍግዳን ናይ አቡወት ገብአ ዲበ፣ ሳልሳይ ቀሪም ሐግለት። ያኒ አደ መሰለን ዲብ መናጥቅ ብዕደት ምን ገና ወድወል ብዕደት የታይም መሳሪፍ ወዱ እግሉ። ምስኪን መስሩፍ ወዱ እግሉ፣ መሳዕዳት ወዱ እግሉ። ሕኩመት ጋንሁ እሊ ይእላኒ ኬን። እንተ ዛቱ አቡዬ ጥብዖ ቱ አነ ሳዕዱኒ ቴልከም ገብእ፣ ይምክን ለአትዓሩኒ ቶም ልብል ከይትመጦም ዛቱ። ሰበት እሊ ለኡሰር መብድሐ ሚ ገብአት መሰለከ ልጁእ ጀዲድ ዲብ ገብአት። እግል ነብረት ሕዴ ወአዳመ ለሀለ ዲበ ለአካን እግል እንደ ጌሰት መሳዕደት እግል ትርከብ፣ ኩለ ምነ በለድ ጌሰት። አልጋልብየ ጌሰት ምኖም። ለአኑ ሰርፋ አለቡ ወቀደመ ባጥር አለቡ። ቤጥራይ አለበ ኡስረት ምትወዴ። ወአካን ፍላን አቡሀ ሕወ ብእሳ ሐቋለ ለእሴት ለሕወ ለጀኒት ነፍሰ ከትሐውት ገይስ ለመንጠቀት ለዲበ ሀላ። አሃ፣ አቡሀ አካን ፍላን ሀላ ምነ መዲነት ዲብ ሪፍ ፋግረ ገሌ፣ ገሌ ምን ኤሪትርየ ዲብ ሱዳን ለጃ፣ ገሌ መሓወላት ስዑድየ እግል ልሽገል አንስ ጌሰ። ፈአዳም ኩሉ ሻዕተረ ወትባሰረ ወከይ ሓል ገብአ ዲቡ፣ ወእስክ አደብ ለሓለት ለነብር ሀላ፣ እስክ ረቢ ለእርህዮም። መምክን፣ ደንጎባ፣ ብለ መናሰበት፣ አቡ ዓሻ፣ ሚ እግል ቲበል ተሐዜ፣ የምክን፣ እግል ኩሉ ሸዕብ ኤረትርያ፣ ለምክን እላ ሽንርብ ናይ ሸዕብየት፣ አው እለ እደ ናይ ሸዕብየት፣ እብ ኩሉ እሪታ፣ ወላኪን መምክን፣ ሐተ አዳም ኖስ ሀል፣ ኖስ እግል ሸዕብየት፣ ያኒ፣ እትሊ ወቀት እሊ ፈሀማያ ክም አማን፣ ያኒ፣ ፍህመ ሀላ። ወካልኣይት የኒ እግል ለእሰር፣ ያኒ፣ እትሊ መሳኢል እሊ ሚ እግል ቲበሎም ተሐዜ? አወል ብንስበ እግል ለእሰር በስ ረቢ ለሳዕደኩም ወረቢ ሀለ እግልኩም ኤማን ውደው እንዲኮ እሎም ብሎም አለቡ እግል ለእሰር። አማ እግለ ሸዕብና ወብዛት እሊ ምሽዊት እለ ለረክበቶም፣ ለአዳም ሀይድ እንደ ጣብጣሁ፣ ውሕደት እንደ ወዳ፣ ረአዩ ኦሮት እንደ ወደዩ፣ ኩሉ ግሳደ ንዛም ምን ኢሸጌ፣ ገበይ ሐል አለቡኒ። አበደን መጅሙዐት መጅሙዐት ወክራም ክራም ገብአኩም ምን ገብእ፣ እለ ሓለት ዶዖፍ ተ፣ ወሓለት ቀደም ገይስ ኢኮኒ፣ ወቀደም ኢተገይስ ወዐውቴ ኢተመጥጥ። አዳም ረአዩ ኦሮት እግል ሊደዩ ቡ፣ ውሕደት እግል ሊደ ቡ፣ ወዓቢሁ እግል ልስማዕ ቡ፣ ወበርናምጅ እግል ለአፍግር ቡ። በርናምጅ እንደ አፍገረ ለበርናምጅ ህኒ እት ዐመል እግል ለአውዕሉ ቡ እብል አነ። ወድሐንኩም። እብ ስሜት መተንስየት ክርን ሰእዮብ ሐምዴነ ትብጽሐከ አቡ ዓሻ። ፈሓይሳም መተንስየትነ ምስል አቡ ዓሻ ምን ስካን አቁርደት ወአዜ ምነ ተዐለዮ ነብር ለሀላ፣ ምስሉ ለገብአት መቃበለት ካልኣይ ወናይ ደንጎበ ክፋላ ዲብ እላ ታምም ሀላ። ወእብላ እግል አቡ ዓሻ እበ እሉ ሀቤነ መዕሉማት ዐን መዲነት አቁርደት ወለሐስለ ዲበ መአሲ ነሐምዱ። ብዕዳምመ ለገብአ ልግበእ ነፈር እብ ሰበት ኩለን መዳይን ወመናጥቅ ወቁረ ኤረትርያ ለሐስለ ዲበን ክርን ሰእዮብ ባበ ፍቱሕ ቱ። ላዝም አካጀህ ናይ እሊ ንዛም እግል ልትአመር ቡ። ሙምክን በዕድ ምነ ምጅተማዕ ወገሌ ምነ ምጅተማዕ ሐተ እስክ አዜ ለኢፈሀመያመ ህለው ከሸዕብየት እት ገበይ ሰሕ ህሌ ለልብሎ ህለው። ለአካጅሆታት ናይ ሸዕብየት አውመ ህተ ለወዴቱ መአሲ ወህተ ለወዴቱ እጅራም እግል ንፍዳሕ አውመ ተአማም መለእ እግል ነአርኤ ባብ ክርን ሰእዮብ ፍቱሕ ቱ። ነሐምደከ አቡ ዓሻ። ሽክረን። ሓይሳም መተንስየት በርናምጅ መስኡል ምን ቱ? ሰንበት ጸላም እት አቁርደት እብ ሸዕብየት ደገመት እት ሐንቴ ለልብል አርእስ፣ ምስል አቡ ዓሻ ምን ስካን አቁርደት ወአዜ ዲብ ዐለዮ ለነብር ለወዴናሀ መቃበለት ካልኣይ ወናይ ደንጎበ ክፋል ዲብ እሊ ታምም ሀለ። ወእብሊ እግል ዮም ዱሉይ ለዐለ በርናምጅ መስኡል ምን ቱ እንደ አትመምና ንሳረሕ ምንኩም። سنين بكيكي حياتي بدم كفيكي، فلسك يونتي أنا بعدي أستغفركي. سنين بكيكي حياتي بدون كفيكي، فلسك يونتي أنا بعدي أستغفركي. ሰፈላላ። እሱ ንዋየ ግዱይ ትንፋሰ ብሩድ ሸማላ። ክለስኪ ዮንቼ አና ባዕዲ አስተግፊርኪ። ስኒን ሐለቀ ወስኒን በኬኩ ሮይ ሰለኒ። ምማ ሐለቀ ወምማ በኬኩ ምን አገነኒ። ስኒን ሐለቀ ወስኒን በኬኩ ሮይ ሰለኒ። ምማ ሐለቀ ወምማ በኬኩ ምን አገነኒ። እብ ሰበትኪ ሐኑን አና ኸላስ ቀሀር ነሴኒ። ክለስኪ ዮንቼ አና ባዕዲ አስተግፊርኪ። መርሐባ ብኩም ሐይሳም መተንስያትና፣ ምን እሊ እንዴ አትሌና፣ ዝክርያት ሙናድል እድሪስ ብሬራይ እት መራሕል ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። በርቅ ሀላ ሀዱድ ወዝላም ጀማ ጀማ፣ ገያድ ደሽና ሸዕቢ ፍግረት ጃህራይ ወኬማ። ጠባጠብ! ህጀም! ስለብ! ውህር እንታ ወሓጥር፣ ዮም ግንርኤቱ ቅብላትካ ለበጥር። ገያድ! ሐይሳም መተንሴት ክርን ሰእዮብ። ምን ዮም እንደ አንባትና፣ ዝክርያት ሙናድል እድሪስ ብሬራይ እት መራሕል ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ፋይሐት መቃበለት እግል ንውዴ ቱ። ሙናድል እድሪስ ብሬራይ፣ ምነ እስሳታት ሰውረት እት እምቡታታ እት ህሌት ለአልትሐቀው እት ገብእ፣ እት ወቅት ሐጪር ምን ጅንዲ ዓዲ እት ቃእድ ለበጽሐ ወእት ብዙሕ ሕሩባት ለሻረከ ቃእድ ገብአ። እብ ብዙሕ መራሕል ለሐልፈ እብ ፍንቲት ሰውረት ሐዳስ እት ህሌት ለሳደፈያ መሻክል ወሐርብ አድሕድ ዲቡ ለሻረከ ወሐር ለዲብ ንዳል ለዐለ መሻክል ዕረጎት ከረዮ ሰበት ኢከሀላ፣ ለንዳል እንደ ጠለቀ እት ዐለዮ ነብር ለሀላቱ። ወአዜ እብ ሰበትለ ሐልፈት መርሐለት ንዳል እብ ኩሉ ሰኒሁ እኩዩ ለከስስ ክታብ ለአዳለ ሀላ። ከክርን ሰእዮብ እንደ ረክበቱ፣ ዝክርያቱ እት ንዳል እግል ለሓኬ መቃበለት ፋይሐት ዋድየት ምስሉ ህሌት። ከዮም ተእሪክ ሐያቱ፣ ዲብ አያት ወለደ ወሰነት ከም፣ ወምዶል ሰውረት ፈግረ ወሚ ዐለ ለሰበብ ለልብል እግል ንትናወል ቱ። መርሐባ እድሪስ ብሬራይ፣ ዮም ምስልከ ሽወየ ታሪክ ሰውረትነ እግል ንቀዋቅል ነሐዜ ህሌነ። ፈእት ሕጭር እንዴ በልከ እድሪስ ብሬራይ ዲብ አየ ትወለደ ወሰነት ከም አልተሐቅከ በስ እለ ወምኑ ህዬ ዲበ መውዱዕነ ብዕድ ክእነ ቲ። ተማም። አነ ጠብዐን 1964፣ 54 ትወለድኮ፣ ወትወለድኮ ትዕርፍ እትጀህ ሮብሮብያ ልትበሀል። ፈሀዲ ጅዝእ ምኑ ታብዕ አከለጉዛይ ዲቡ ታብዕ ቱ። ዲቡ ዐቤኮ፣ ዲቡ ትወለድኮ ወዲቡ ዐቤኮ ጠብዐን። ወምኑ ሐቆ ሽወየ ሀም በረስኮ እሊ እትጃህ ገደም ዲቡ ዋልጄ ወዐጄ ዲቡ ጌስነ። ዲቡ መሕረስ ሰበት ዐለ እግልነ ወነሐርስ ሰበት ዐለው ቶም። ፈአስክ ጌስነ ጠብዐን። ፈገደም ወርብርቤ ብዙሕ ረዪም ኢኮኒ። መሳፈ ናይ 50 ኪሎ ሜትር ገሌ ገብእ ያኒ። ሽማል ተሐረክነ ጠብዐን፣ ወዲቡ ለግራህነ ዲቡ ግስያም ዐልነ፣ ወዲቡ ሀም በለስኮ፣ እስክ ማእሰወ፣ ወምኑ ከማን ሕርጊጎ አቲኮ፣ ቁርአን እግል እቅረእ፣ ወተቅሪበን ሐዋሊ ሰለስ ሰነት ገብእ ዲብ ሕርጊጎ እሴኮ፣ ምነ ከማን ገደም አቅበልኮ፣ ወምን ገደም ጠብዐን ዓም 1967 ሸህር 6 እስክመ ሰውረት በገስኮ ያኒ። ሰውረት አንደመምኮ፣ አነ መጅሙዐቱ ዐልነ ጠብዐን፣ በይኔ ዐልኮኒ፣ አርበዕ አንፋር ዐልነ ጠብዐን። ፈአነ ንኡሽ ሰበት ዐልኮ፣ አቅብል ቤለውኒ፣ አነ ኢቀብልኒ እብሎም። ምስሎም ጠብዐን ህቶም ሽወይ ምንዬ ዐቡ። ነሃየ ክልኤ መረት በልሰውነ፣ ሳልሳይት መረት ጀነድነ ጠብዐን። في الرابعة ምነ ብዙሕ እንደ ንጸንሕ፣ እብ ዐገም ብሰር ዲቡ መጽኤናሆም ክምሰል ዘከረኒ። ምኑ እትጃህ ደንካልየ ፈሲለት ናይነ፣ አላህ የርሐሙ ሓምድ ሽኔን ወመይበቶት፣ መይበቶት ካን ናእብ በዐል ፈሲለ ብታዐትነ ብታዕ ሓምድ ሽኔን። ሓምድ ሽኔን ወድ ሀበሮ ቱ፣ ወመይበቶት ዋዚንተት ተዐዱ። ፈአሽኻስ መሕተሪሚን ጸንሐው ጠብዐን። ፈምነ ህቶም ሱዳን ጌሰው እግል ሽቁል ቱ መስለኒ። ፈማ አትዘከር እግል መይበቶት ሀል ሐማ ወላ እግል ሽቁል ቱ ይአምርኒ። ላኪን እብል አነ ምን ሽቁል ገብእ። ላኪን ናይ ሽኔን እግል ሽቅሉ ዐለት መነዘመት አልዕቃብ ትትበሀል ለመረት ለሀ፣ እግል ትብዳእ ሰበት ወዐለ እግላ ወላ በርናምጅ ሰበት ወዐለ በልክም ዲበ ጌሰ እብል አነ። ሐር ከማን ዲበ አስተሽሀደ ምስኪን። ሓምድ ምን ትብሎ መጽአነ፣ ቃእድ ፈሲለትነ መሐመድ እድሪስ ከልባይ። መሐመድ እድሪስ ከልባይ ምን መዋሊድ መጎራይብ ቱ። ህቱ ምስልነ ዐለ። ፈረጅል ለጢፍ ወረጅል፣ ያኒ፣ ጠይብ። መሐመድ እድሪስ ከልባይ ሀለ ምን ገብእ፣ እንሻአላህ ረቢ ዓፍየት ለሀቦ ወረሕመ ምን ገብእ፣ ረቢ ከማን ጀነት ተትባርድ። ጀነት ይእተ እንሻአላህ። ተስታህሎ ጀነት መሐመድ እድሪስ ከልባይ ወላሂ። ረጅል ሸሪፍ ወረጅል ሙሕተረም ወረጅል ዐንዱ አክላቅ ወወጠንየት ማለት ቱ። ወአነ መሐመድ እድሪስ ከልባይ ተቅሪበን ሐዋሊ 7 ሽሁር፣ 8 ሽሁር ምስሉ ጌስነ። ፈሲለትነ ወቱ ቃእድ ፈሲለትነ እንደ ሀለ፣ ያኒ ሐንቲ ሂገት እኪት ራእያም ምኑ ኢንሕናን፣ ያኒ ምስ ኩሉ አዳም ምትዋድዕ ወገበዩ እምርት ወንዳሉ እሙር፣ ወሐተ ለሸዐብ ከማን፣ ያኒ ደንካልያ ሰውረት አትየት ዲቡ ኢኮኒ፣ ወቱ ሂገት ደንከል ይአምር፣ ትግረ አምር። ፈለሸዐብ ከማን ፈተዩ፣ ያኒ ከልባይ፣ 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 ከልባይ ልብልዎ። ففي النهاية ምርት اتجه إلى الشمال ሱዳን አተ። ሐቆ ሐመዲን እስማዒል መጽኤና። ሐመዲን እስማዒል طبعا من البوليس force ነሐ። ምስለ ካሸምሺ ፋግር ቱ። ፈምንድመ ፈሲለቱ ጸብጠየ طبعا። ምን አያት ሐመድ እስማዒል? ምን አያት ሐመድ እስማዒል? ሐመድ እስማዒል ትጃህ ደዋሒ ዙላት ያኒ ሐዲስ ትበህል ዐዱ። ፈህቱ መጽኤና፣ في النهاية ህቱ ዐለ ምስልነ ቃእድነ። وفي النهاية ህቱ ከማን ቀየረ። ምሕስን ዐሊ፣ الله يرحمه፣ ህቱ መጽኤና። من الضباط اللي تخرجوا في سوريا هو. طبعا እሊ ጸንሐ ለወድዕ ናይ بعدها وحدة ثلاثية መጽኤት طبعا። እስኪ ዲበ እንዴ እንበጽሕ እድሪስ፣ እንተ ዲብ ዕምር ለልትሐቀ ዲቡ ዕምር መረ ዋሕድ ንኡሽ ዐልከ። ሚ ቱ ቀደመ፣ ያኒ ተሐሩካት ናይ ሰውረት እንዴ ርኤካቱ ወላ፣ ያኒ ከፎ ቱ ለሓጀት ይምክን ዲብ ሰውረት ዲብ እለ ዕምር እለ አፍገረተከ ለደረከተከ ሚ ተ? ወላሂ፣ طبعا نحن ለተሐረክና ቡ ወላ ምን ትብሎ ما نعرف፣ ያኒ ሰውረት ወማሊታት ብዙሕ ነአምሮ ዐልነ አለቡኒ፣ ላኪን እግልነ ለሀረሰ ናይ ግምሐት፣ ያኒ ግምሐት ሐመዲን እስማዒል ወንሕነ ነአምሮ طبعا ወሸምሺ ወእሎም ፖሊስ force ጸንሐው ወዲብ ባጽዕ ነብሮ ዐለው። ፈሸምሺ አቅረብዬ ቱ፣ ላኪን ይአምሮም፣ ያኒ ህቱ ግንዳዕ ውሉድ ቱ፣ وأنا مولود في منطقة تانية። ፈአሕመዲን እስማዒል ይአምሮን ለመረት ለሀ፣ ብሰውረት አመርክዎ። ፈግምሐት ላኪን ዲብ ደኸኖ ነብሮ ዐለ። ሸክስየን አምሮ ዐልኮ ጠብዓን። ፈሐተ ለሞት ናሉ አሰረት ዲብነ ጠብዓን። አሰረት ዲብነ። ወለእስትሽሃዱ ወሊ። ግምሐ እበ ስሜቱ ወተአመርከኒ ዝያደት ወለ እበ ግምሐቱ በስ ተአምራን? እብ ግምሐት ተአምር። ግምሐት። ዐሊ እስሙ ዐሊ፣ አስተግፊሩላህ። ዐሊ ግምሐት ብሉ። ወቅት እስተሽሀደ ጠብዓን ወመካይን ሰበት ጸብጠው ወምጸው ምስሎም ምስለ ጀሪሒን ናሎም ወመይቲን ናሎም ወእግል ልሕለፎ ሐዘው። አዳም ጠብዓን ዲብ ሐረከት ጅኑድ ሰበት ጸንሐ ለሐሰብ ዐባዪ፣ ሕነ ኢነአምርነ ሐተ ሐረከት ከማን ሚ ሸቄ ህሌት ወሚ ወዴ ህሌት ወእሊታት ሐረካት ምን እንዲኮን ما نعرف ያኒ። ዕምርነ ከማን ዲቡ ባጽሕ ኢኮኒ። ላኪን አዳም ልትሐረክ ትርኤ። ሚ ቱ ልትሐረክ እት ህለ ኢተአምርኒ። ሐተ እዘ ወቀት ህቱ መጽአ፣ ቀደም እንዳይመጽኦ ያኒ። ህቶም አራፈለ እንደ ሀለው፣ ልትበገሶ እንደ ሀለው፣ እስክመ ባጽዕ ፈኸበር መጽአ። ፈኩሉ ለአጀኒት ሸባብ ጸንሐው አከበው ቤለዎም፣ ሕለት ደናክል እግል ኒግስ ቱ፣ ወሕለት ደናክል እንዴ ጌስነ ለመካይን ቀደሙ እግል ነብጠር ቱ። አንስ ልግበእ፣ ሰብ ልግበእ፣ ነኣይሽ ልግበእ፣ ዲቡ ግምሐት ዲቡ እግል ንክረዮ ቱ ምን ለዐረብየት። ፈትመጽኦ እሊ ቤለው። ንሕነ ተቅሪበን ምን ሕለት ደናክል አነ ለዐልኮ ዲቡ ሐረት ተቅሪበን 15 ደቂቀት ትገብእ፣ ረያም ተ ሽወየ። ረያም ለይ መካይን አለቡኒ፣ እብ እገርካ ትገይሽ ጠብዓን። እንዴ ንሳዕድ፣ ንሕነ ጠብዓን ነኣይሽ ንሕነ እንዴ ንሳዕድ ጠዋል ጌስነ፣ እዘ መቅረብ ክምሰል ገአ ለመካይን ኑር ናሉ ርኢነ ጠብዓን። ፈንሕነ ጸፈይ ነብል ወለአንስ ዲቡ በካ ወእሊ ወደለ ገበይ ኩሉ ገፈለት። ነሃየ ዎሮ ጽንሐ። ወልሕርጊጎ ቱ ዐሊ ባቅር ልብልዎ ፖሊስ ቱ። ፈደረብ ቴሌግራም እግል ዐብደለ ጎቦ፣ ዐብደለ ጎቦ ካን መስኡል ብታዕ መሰውዕ ካን። ደንከልዋ። ለቤለዩ ከምከም ምን ሓስል ሀለ፣ አጀኒት ነኣይሽ ወአንስ ገበይ ከፍለዋ ወለመካይን በጥራ፣ እዘ ምን ኢቴ እሊ ልበሎ። እቱ ምስመን አራከበዩ፣ ምስለ መስኡል ናይ ጤር ሰራዊት አራከበዩ እግል መሕሙድ፣ እግል ዐብደለ ጎቦ። ዐብደለ ጎቦ እተሰል ካን ዐንዱ ዕላቀ ብሀይለ ስላሴ። ዕላቀቱ ገውየት ዐለት ሀይለ ስላሴ። ፈሐተ ከማን መስኡሊን ናይ ኔቪ ለጸንሐው ምንለ ቀቢለት ናሉቶም። ፈአተሰላ ጠዋሌ ጽናሕ ጽንሕ ቤለዮም ገለ ጤር ሰራዊት፣ አነ እንደ አተሰልኮ ረድ እግል ሀበኩም ቱ ልብል። እንቱም ሐንቲ ኢትሰረፎ ዲብ ሸዐብ ቤለዮም። በጥረው ተቅሪበን ሐዋሌ ከም ገብእ እተሰል ህወ ወረድ መጸዩ ክረው ለልብል ዐዱቱ እብ ዐዱ እግል ልትቀበር ክረው ቤለዮም። አወለን ለቤለዮም ቶም ጠዋል ከረዎ ጠዋለ። ከረዎ እግሉ ሽሂድ ግምሐት ከረዎ ወቤለውነ እግል ዐባይ ነወኮ ምን ለገበይ ነወኮ፣ ነወኮ፣ ነወኮ ቤለውነ፣ ንሕነ ነወክነ ወለእንስ ነወከየ ወጠዋለ መካይን ሐልፈ ባጽዕ ጌሰ። እለ አዳም ለዐባይ እዘ ጌሰው እብ ፈዋኒስ ወእሊታት እግል ለቅበርዎ ወቀብረዎ ሽሂድ ግምሐት ማለት መዕነቱ ያኒ። ፈእሊት ያኒ ንሕነ ለእሕሳስ ለዐለ እግልነ ያኒ። ሓይሳም መተንስያትና። ዝክርያት ሙናድል እድሪስ ብሬራይ እት መራሕል ሰውረት እት ሐንቴ ለትብል አርእስ፣ ምስል ሙናድል እድሪስ ብሬራይ ለገብአት መቃበለት አወላይ ክፋል ዲብ ለታምም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ኤረትርዪን ላጅኢን ስካን መዲነት ከርቱም እት ረአሶም ጀረ ለሀለ ዐደም እህትማም ምን መነዘመት ምጅልስ ቅራን እንዴ ዓረደው፣ እት መክተብ ላጅኢን ናይለ መነዘመት እንዴ መጽአው አሴራር ሰላም ወደው። ለላጅኢን አረይ ዐደም እህትማም መክተብ ላጅኢን መነዘመት ምጅልስ ቅራን እት ከርቱም ገብኦ ክምሰል ህለው፣ ምነ እት መዛሀራት ሹሩካም ለዐለው መዋጥኒን እግል ውካለት አክባር ሱና እተ ሀበወ ሐብሬ ሻርሓም ህለው። ኤረትርዪን ላጅኢን ስካን ከርቱም እተ ለሀበወ ሐብሬ፣ ሐቅ ልጁእ እበ ከስስ አስክ ሳልሳይት ደውለት እግል ልሳፍሮ አስክ 10 ሰነት ወዝያዱ ለወደው ክምሰል ህለው፣ ወአስክ አዜ ሕሉል ክምሰል ኢገብአ እሎም፣ ወብዝሓም ሸባባት ጸብረ ክምሰል መረት እቶም፣ አስክ ሊብየ ወምስር እት ገይሶ አረይ ትጃር አልበሸር ክምሰልሁመ፣ እት ምግባይ በሐር ወሰሐራ መይቶ ክምሰል ህለው፣ ወእሊ ኩሉ ሰበብ መክተብ ላጅኢን መነዘመት ምጅልስ ቅራን ክምሰልቱ ሻርሓም ህለው። ኤረትርዪን ላጅኢን እንዴ አትለው፣ ለመክተብ እት ከደማት ወእብ ፍንቲት ከደማት ዓፍየት ወሓለት አምን ለከስስ፣ ክምሰል ኢልትዓወን ምስሎም ለትከስሰ ጀሀት እህትማም እግል ተህቦም ጣልባም ህለው። መክተብ ላጅኢን መነዘመት ምጅልስ ቅራን ሱዳን፣ እብ ፈሳድ ወአትባደዮት እንዴ ትሸካ፣ ምን ወርሕ 5 ሰነት 2018 ምን ሽቅል ባጥር ክምሰል ሀላ፣ ወለ ቀድየት አስክ እለ ትትበሐስ ህሌት ምን ትበሀላ፣ ዝያድ ሰነት ወሰር ዋድየት ክምሰል ህሌት ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።